အာရက္ခ ပြည်သူပြည်သားအားလုံး ဂါရဝပါ။ ကျွန်တော်တို့ Arakan Present Media ၏ ညစပါးသတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် တောင်ကုတ်လပြည့်ကျော် 9 ရက်၊ ခရစ်နှစ် 2025 ခုနှစ် ဧပြီ 21 ရက် တနင်္လာနေ့ ညစပါးသတင်း အစီအစဉ်ကို ကျွန်တော် ဓညဦးနဲ့အတူ အကျွမ်း မျိုးမြတို့က တင်ဆက်ပီးလောပူဇာပါ။ ဟုတ်ပါယ မမျိုးမြ။ အေန့ၣ် ညစပါး နားထောင်ကရဖို့ သတင်းတိကတော့ခါ ပုဏ္ဏားကျွန်း စစ်ရှောင်စခန်းတိမှာ အမိုးအကာတိ လိုအပ်နေပါရေ။ ကျောက်တော်ကို တစ်ပတ်အတွင်း စစ်ကောင်စီ ငါးကြိမ်ထက်မနည်း ဗုံးကြဲ အရပ်သားပြည်သူ တစ်ယောက်သေဆုံး 23 ယောက် ဒဏ်ရာရရှိလာပါရေ။ တောင်ကုတ်မှာ ငါးဖမ်းလုပ်ငန်း ပုံမှန်လည်ပတ်ဆိုတဲ့ သတင်းတို့ပါ။ မမျိုးမြဘက်ကို ရောက်နေရေ ပြင်ပသတင်းတိကိုလည်း တစ်ခေါက်လောက် ပြောပြပေးပါပါလား။ ဟုတ်ပါရေ ကိုဓညဦး။ အကျွမ်းဘက်သို့ ရောက်နေရေ ပြင်ပသတင်းတိကတော့ခါ ကန့်ဘလူမြို့နယ်ကို စစ်ကောင်စီ လေကြောင်းက တိုက်ခိုက်လို့ အရပ်သား ခုနစ်ယောက် သေဆုံးလာပါရေ။ ပုပ်ရဟန်းမင်းကြီး Francis ကွယ်လွန်လာပါရေ။ ယီမင်မြို့တော်ကို အမေရိကန် လေကြောင်းက တိုက်ခိုက်လို့ အရပ်သား 12 ယောက် သေဆုံးပြီးကေ 30 ယောက်ထက်မနည်း ဒဏ်ရာရလာပါရေ။ ယင်းပြင်ပသတင်းတိ အပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလောဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်နေရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါပါလား။ ကောင်းပါပြန် မမျိုးမြ။ အရင်ဆုံးတစ်ပုဒ်အနေနဲ့ ပုဏ္ဏားကျွန်း စစ်ရှောင်စခန်းတိမှာ အမိုးအကာတိ လိုအပ်နေဆိုတဲ့ သတင်းနဲ့ စပါမယ်။ မိုးဘက်သို့ ပါလာရေအတွက် ပုဏ္ဏားကျွန်းမြို့နယ်က စစ်ဘေးရှောင်စခန်းတိမှာ အမိုးအကာတိ အရေးတကြီး လိုအပ်နေရေလို့ စစ်ဘေးရှောင်စခန်း တာဝန်ခံတိက ပြောပါရေ။ အမိုးအကာတိ လိုအပ်နေရေ ပုဏ္ဏားကျွန်း စစ်ရှောင်စခန်းတိကတော့ခါ မြလှ၊ ဂဏန်းတော်ဘူတာ၊ ယိုတရုတ်၊ ကရင်ခေါင်းနဲ့ ပန်းနီလာ စစ်ဘေးရှောင်စခန်းတို့ ဖြစ်ခဲ့ပါရေ။ ကျွန်တော်တို့စခန်းမှာ အိမ်ထောင်စု 400 နီးပါး ဟိပါရေ။ အိမ်တိလည်း ပျက်စီးနေပါယ။ မနက်ကပိုင် ဖိုက်ပိုင် ဆောက်ထားရစော်ပါ။ အခုက မိုးလည်း ကျဖို့ပါယ။ အမိုးအကာ မလုံခြုံရေ အိမ်တိ များပါရေ။ တချို့အိမ်တိမှာဆိုကေ ခေါင်ရိုးတိ ပွင့်ပနာ ကျားပိုင် မဟိရေ အိမ်တိလည်း များပါရေ။ အဓိက အမိုးအကာတိ လိုနေပါရေလို့ ကရင်ခေါင်း စစ်ဘေးရှောင်စခန်း တာဝန်ခံ ဦးမောင်မြင့်နိုင်က Arakan Present Media ကို ပြောပါရေ။ ဂဏန်းတော်ဘူတာ စစ်ဘေးရှောင်စခန်းက စစ်ဘေးရှောင် အမျိုးသမီးတစ်ယောက်ကလည်း ထိုတစ်ရက်က မိုးရွာခါဆိုကေ မအိပ်ဘဲ ထထိုင်နေကြရပါရေ။ မိုးနဲ့ လေပါ ပါလာရေအတွက် တစ်အိမ်လုံး မိုးပတ်ပနာ ယင်းနေ့က အရှည်တိပါ ဆောက်မရလောက်ခဲ့ပါရေ။ ဖျောက်ခဲ့ပါရေ။ အမိုးအကာတိ ကူညီပေးနိုင်ကေ ကကောက်ကောက်ပါဖို့လို့ ဆိုပါရေ။ ယင်းစစ်ဘေးရှောင်စခန်းတိကို အာရက္ခပြည်သူ့အစိုးရနဲ့ HDCO တို့က ဆန်အပါအဝင် စားနပ်ရိက္ခာတိနဲ့ တခြားလိုအပ်တဲ့ ပစ္စည်းတိကို မကြာမကြာ ကူညီထောက်ပံ့ပေးနေရေလို့လည်း သိရပါရေ။ ကုန်ခါရေ ဇန်နဝါရီ 15 ရက်နေ့ကလည်း ပုဏ္ဏားကျွန်းမြို့နယ်ဟိ ပန်းနီလာ စစ်ဘေးရှောင်စခန်း၊ ဂဏန်းတော် စစ်ဘေးရှောင်စခန်း၊ ယိုငုံ စစ်ဘေးရှောင်စခန်းတို့မှာ အာရက္ခပြည်သူ့အစိုးရက စခန်းတစ်ခုကို ဆန်အိတ် 100 စီ ထောက်ပံ့ကူညီပေးခပါရေ။ အလားတူ မုတင်ပျော်ရွာနဲ့ ရောင်းတရွာတို့မှာလည်း စစ်ဘေးရှောင်နေရေ ပြည်သူတိကို ဇန်နဝါရီ 16 ရက်နေ့က ဆန်အိတ် 20 ကူညီထောက်ပံ့ပေးခရေလို့လည်း သိရပါရေ။ ပုဏ္ဏားကျွန်းမြို့နယ်မှာ စစ်ဘေးရှောင်စခန်း ငါးခုထက်မနည်း ဟိပြီးကေ စစ်တွေ၊ ပုဏ္ဏားကျွန်း၊ ပေါက်တောမြို့နယ်တိက စစ်ဘေးရှောင်နေရေ စစ်ဘေးရှောင်ဦးရေ 6000 ကျော် ဟိရေလို့ စုံစမ်းသိရှိရပါရေ။ ဆက်လက်ပြီးကေ ကျောက်တော်ကို တစ်ပတ်အတွင်း စစ်ကောင်စီ ငါးကြိမ်ထက်မနည်း ဗုံးကြဲ အရပ်သားပြည်သူ တစ်ယောက် သေဆုံးပြီးကေ 23 ယောက် ဒဏ်ရာရရှိလာရေ သတင်းကိုလည်း ပြောပြပေးပါမယ်။ တိုက်ပွဲဖြစ်ပွားခြင်း မရှိရေ ကျောက်တော်မြို့ကို ဖက်ဆစ်စစ်ကောင်စီစွာ ဧပြီ 13 ရက်နေ့ကနေ 19 ရက်အထိ တစ်ပတ်အတွင်း ငါးကြိမ်ထက်မနည်း ဗုံးကြဲချ တိုက်ခိုက်မှုကြောင့် အရပ်သားပြည်သူ တစ်ယောက် သေဆုံးခပြီးကေ 23 ယောက် ဒဏ်ရာရရှိလာရေလို့ ဒေသတွင်း သတင်းရင်းမြစ်တိဘက်ကနေ သိရပါရေ။ ဧပြီ 19 ရက်နေ့ မွန်းထား 2 နာရီ 39 မိနစ်မှာ ဖက်ဆစ်စစ်ကောင်စီစွာ ကျောက်တော်မြို့ကို ပထမအကြိမ် ဂျက်ဖိုက်တာတစ်စီးနဲ့ ရော့ကတ်ဗုံးတစ်လုံး၊ 2 နာရီ 44 မိနစ်မှာ ပေါင် 500 ဗုံးတစ်လုံး၊ 2 နာရီ 48 မိနစ်မှာ ပဒေသာဗုံး လေးလုံးနဲ့ 2 နာရီ 51 မိနစ်မှာ ကလစတာဗုံးသီး ခုနစ်လုံး စုစုပေါင်း လေးကြိမ်တိုင်တိုင် ဗုံး 13 လုံးတိတိ ကြဲချ တိုက်ခိုက်ခပါရေ။ ယင်းဗုံးကြဲတိုက်ခိုက်မှုကြောင့် ကျောက်တော်မြို့က အပြစ်မဲ့ပြည်သူတစ်ယောက်မှာ ကွင်းရှင် သေဆုံးခပြီးကေ နောက်ထပ် အရှင်တစ်ယောက်နဲ့ အမျိုးသမီး ကိုးယောက် အပါအဝင် အပြစ်မဲ့ပြည်သူ 20 ယောက်မှာလည်း အစုလိုက်အပြုံလိုက် ထိခိုက်ဒဏ်ရာရရှိခခဲ့ပါရေ။ အလားတူ ဧပြီ 13 ရက်နေ့ မွန်းထား 9 နာရီကလည်း ဖက်ဆစ်စစ်ကောင်စီ ဂျက်ဖိုက်တာတစ်စီးစွာ ကျောက်တော်မြို့ကို ဂျက်ဖိုက်တာတစ်စီးနဲ့ ပေါင် 500 ဗုံးသီး နှစ်လုံး ကြဲချ တိုက်ခိုက်ခလို့ ဆယ်ကျော်သက်အရွယ် မမရှင်တစ်ယောက် အပါအဝင် အမျိုးသမီး သုံးယောက်မှာ ထိခိုက်ဒဏ်ရာရရှိခခဲ့ပါရေ။ ယင်းအပြင် အဆိုပါ ဗုံးကြဲတိုက်ခိုက်မှုကြောင့် ကျောက်တော်မြို့က လူနေအိမ်တချို့မှာလည်း ထိခိုက်ပျက်စီးခရပါရေ။ အာရက္ခဒေသ တစ်ခုလုံးနီးပါးကို လက်လွှတ်ထားရရေ ဖက်ဆစ်စစ်ကောင်စီရေ မစွမ်းရအမိန့် သစ်နဲ့ ပိုက်ဆိုရေပိုင် သူတို့ လက်လွှတ်ထားခရရေ အာရက္ခဒေသဟိ မြို့ရွာတိက အပြစ်မဲ့ အာရက္ခပြည်သူတို့ကိုရာ ရန်သူပိုင် ပစ်မှတ်ထားပြီးကေ လေကြောင်းဗုံးကြဲတိုက်ခိုက်မှုတိကို လာရဲစားရဲ ပျောက်ပျောက်တန်းတန်း ဆက်တိုက် ကျူးလွန်လို့ ဟိနေပါရေ။ တစ်ဖက်မှာလည်း အာရက္ခပြည်သူ့တော်လှန်ရေးအစိုးရအနေနဲ့ အာရက္ခဒေသနေ ပြည်သူတို့ကို ဖက်ဆစ်စစ်ကောင်စီ လေကြောင်းရန်ကို အထူးသတိထားခဲ့ဖို့၊ ဗုံးခိုကျင်းတိ တူးထားကေ့ဖို့ အပါအဝင် လေကြောင်းတိုက်ခိုက်မှုနန့် ကြုံလာကေ ရှောင်ရန် ရှောင်ရန် အချက်တိပါ အသိပညာပီး ဟောပြောပွဲတိကို ဆက်တိုက် လုပ်ဆောင်ပီးလို့ ဟိနေပါရေ။ အခုတစ်ခါမှာတော့ တောင်ကုတ်မှာ ငါးဖမ်းလုပ်ငန်း ပုံမှန်လည်ပတ်နေရေ သတင်းပါ။ အာရက္ခဒေသ တကျော့ပြန်တိုက်ပွဲကာလ ဖက်ဆစ်စစ်ကောင်စီစွာ တောင်ကုတ်မြို့နယ်အတွင်း ဒေသခံပြည်သူလူထုရို့ကို ငါးဖမ်းခွင့်ကို လုံးဝပိတ်ပင်ထားခပြီးကေ အာရက္ခတပ်တော်က တောင်ကုတ်ကို အပြီးသတ်သိမ်းပိုက်လိုက်တဲ့နောက် အခုအခါ ဒေသတွင်း ငါးဖမ်းလုပ်ငန်းတိ ပုံမှန်လည်ပတ်နေရလို့ ဒေသခံရေလုပ်သားတိက ပြောပါရေ။ ယင်းအခါက ငါးဖမ်းလုပ်ငန်းနန့် ဘဝရပ်တည်နေရရေ ကျွန်တော်ရို့ မိသားစုတိမှာ စားဝတ်နေရေးကအစ အကြီးအကျယ် ဒုက္ခရောက်ခရပါရေ။ အာရက္ခတပ်တော်က တောင်ကုတ်တစ်မြို့နယ်လုံးကို သိမ်းပိုက်လိုက်တဲ့နောက်မှာတော့ ကျွန်တော်ရို့ လွတ်လွတ်လပ်လပ် လုပ်ကိုင်ခွင့်ရလာပါရေ။ ဒေခုအခါ ငါးဖမ်းလုပ်ငန်းတိ ပုံမှန်လည်ပတ်နေပါရာ၊ ကျွန်တော်ရို့ စားဝတ်နေရေးလည်း အင်တန်အဆင်ပြေလာနေပါရာလို့ တောင်ကုတ်ဒေသခံ ရေလုပ်သားတစ်ယောက်က ဆိုပါရေ။ 2023 ခုနှစ် နိုဝင်ဘာလကစလို့ စစ်ကောင်စီစွာ တောင်ကုတ်အပါအဝင် အာရက္ခဒေသ မြို့နယ်တိအတွင်း ငါးဖမ်းခွင့်ကို ကန့်သတ်ပိတ်ဆို့ထားရုံသာမက ငါးဖမ်းရေ လူတိကိုပါ မတရားဖမ်းဆီး နှိပ်စက်သတ်ဖြတ်စော်တိ နေဗီကနေ သေနတ်တိနန့် လှမ်းပစ်စော်တိကို လူမဆန်စွာ လစဉ်စဉ် ပြုလုပ်မှုကြောင့် ငါးဖမ်းလုပ်ငန်းနန့် အသက်မွေးရေ ပြည်သူတိ ဒုက္ခရောက်ခခဲ့ရပါရေ။ တကျော့ပြန်တိုက်ပွဲ မတိုင်ခင်ကပင် ဖက်ဆစ်စစ်ကောင်စီ နေဗီစွာ တောင်ကုတ်၊ ရမ်းဗြဲနန့် မာန်အောင်အပါအဝင် အာရက္ခတစ်ခွင်က ဒေသခံရေလုပ်သားတိကို ခြိမ်းခြောက်ရိုက်နှက် အနိုင်ကျင့် နှိပ်စက်ပနာ ငါးပုစွန်တိကို ဓားပြတိုက်လုယက်ခြင်း၊ ရေလုပ်သားတိကို အတင်းအဓမ္မ လုပ်အားခိုင်းစေခြင်း၊ လူမဆန်စွာ ရက်ရက်စက်စက် နှိပ်စက်သတ်ဖြတ်ခြင်းတိကို တစိုက်မတ်မတ် ပြင်းပြင်းထန်ထန် လုပ်နေခစွာ ဖြစ်ပါရေ။ စစ်ကောင်စီ ငါးဖမ်းခွင့်နန့် ပိတ်ပင်ထားမှုကြောင့် ဒေသခံရေလုပ်သား အများစုစွာ ငါးဖမ်းလုပ်ငန်းကို စွန့်လွှတ်ပြီးကေ ဝင်ငွေအတွက် ကုန်ရာဂျပန် ဝင်လုပ်ပနာ မိသားစုဘဝအတွက် ခက်ခက်ခဲခဲ ရုန်းကန်ဖြေရှင်းခရပြီးကေ ဒေခုအခါမှာ ရေလုပ်ငန်းတိ ပြန်လို့ နလန်ထူလာစော်လို့ အဆိုပါဒေသခံရေလုပ်သားက ဆက်လို့ ပြောပါရေ။ ငါးဖမ်းလုပ်ငန်းရေ အာရက္ခ